ປະວີນາ ຊະວະລິດ ພິຊິດລັກ ດຽວທໍຖັກ ລັກສັດທາມາສູ່ຂໍ ໜ້ອຍໝັ້ນຄົງ ດຳລົງລັກ ພັກດີລໍ ແມ່ແລະພໍ່ ຮັກກ່ຽວດອງສອງຕະກູນ. ມື້ນີ້ຄູນົນມາເປັນນາຍພິທີ ດູແລພິທີມົງຄົນສົມລົດຢູ່ທາງຕຳບົນທາດທອງ ອຳເພີສະຫວ່າງແດນດິນ ຈັງຫວັດສະກົນນະຄອນຄັບ. ເຈົ້າສາວຂອງເຮົາ ຄຸນຄູໜ້ອຍ ອາຈານໜ້ອຍ ນາງສາວປະວີນາ ດຸງເນີຍ ບຸດສາວຂອງຄຸນພໍ່ລຸງໂລດກັບຄຸນແມ່ວັນນີ ດຸງເນີຍ. ສ່ວນເຈົ້າບ່າວ ນາຍຊ່າງດຽວ ຊະວະລິດ ໂຊດສາຍ ລູກຊາຍຂອງຄຸນພໍ່ສາຄອນ ຄຸນແມ່ວັນນາ ໂຊດສາຍຄັບ. ເລື່ອງລາວຄວາມລັກຂອງຄູ່ບ່າວສາວກໍຄົບຫາດູໃຈກັນມາກວ່າ 9 ປີນະຄັບ. ທີ່ສຳຄັນທັງຄູ່ກໍເປັນຄົນໝູ່ບ້ານດຽວກັນຄັບ. ແຫ່ຂັນໝາກຈາກບ້ານເຈົ້າບ່າວມາຍັງບ້ານເຈົ້າສາວເລີຍ. ສຳລັບພິທີການງານແຕ່ງງານມື້ນີ້ກໍເປັນແບບອີສານບ້ານເຮົາຄັບ. ກິນດອງປ້ອນໄຂ່ໜ່ວຍ ມືຂວາປ້ອນໄຂ່ອ້າຍ ມືຊ້າຍປ້ອນໄຂ່ນາງ. ເລີ່ມຕົ້ນຕັ້ງແຕ່ເວລາ 8 ນາລິກາ 9 ນາທີ ເຄື່ອນຂະບວນຂັນໝາກຂອງເຈົ້າບ່າວມາຍັງບ້ານເຈົ້າສາວ ເຈລະຈາໜ້າບ້ານ ຜ່ານປະຕູເງິນ ປະຕູທອງ ປະຕູໄຊ ຈຸດລ້າງເທົ້າ ແລ້ວກໍເຂົ້າມາໃນແບັກດຣອບຂອງບ້ານນະຄັບ ເພື່ອທຳພິທີເຈລະຈາສູ່ຂໍ ເບີກໂຕເຈົ້າສາວມາຮ່ວມພິທີ. ຈາກນັ້ນຄູນົນກໍນຳຮຽນປະຫວັດຂອງຄູ່ບ່າວສາວຄັບ. ເຊິ່ງເຈົ້າບ່າວທຸກຄົນກໍຊິເອີ້ນວ່ານາຍຊ່າງດຽວນະຄັບ. ເພິ່ນເຮັດງານຢູ່ບໍລິສັດເມຕິກ ເປັນວິສະວະກອນທີ່ປຶກສາ ແລະກໍສະຖາປະນິກຄັບ. ສ່ວນເຈົ້າສາວຂອງເຮົາ ຄຸນໜ້ອຍ ເປັນຄຸນຄູ ເປັນອາຈານສອນວິທະຍາສາດ ຢູ່ທີ່ວິທະຍາໄລເທັກໂນໂລຢີສະຫຍາມບໍລິຫານທຸລະກິດນົນທະບູລີຄັບ. ທັງຄູ່ກໍເຮັດງານຢູ່ພຸ້ນລະຄັບ ຟາກກຸງເທບມະຫານະຄອນ ປະລິມົນທົນ ແຕ່ວ່າມື້ນີ້ຂຶ້ນມາຈັດພິທີມົງຄົນສົມລົດໃຫ້ຖືກຕ້ອງຕາມຄັນລອງຄອງທຳປະເພນີອີສານບ້ານເຮົາ ເພື່ອເປັນການໃຫ້ກຽດທັງສອງຄອບຄົວນັ້ນເອງຄັບ. ຈາກນັ້ນຄູນົນກໍພາຄູ່ບ່າວສາວຂໍຂະມາພໍ່ແມ່ ກ່ອນຊິເປັນການຕວດນັບສິນສອດພໍເປັນພິທີ ແລະຄູນົນກໍທຳໜ້າທີ່ປູລຽງສິນສອດ ເພື່ອໃຫ້ຍາດຜູ້ໃຫຍ່ໂປຍເຂົ້າຕອກດອກໄມ້ ເພື່ອຄວາມເປັນສິລິມົງຄົນ ກ່ອນຊິເຂົ້າສູ່ພິທີສວມແຫວນຄັບ. ເຊິ່ງຜູ້ທີ່ຮ່ວມນັ່ງໃນພິທີ ນອກຈາກເປັນຄຸນພໍ່ຄຸນແມ່ຂອງຄູ່ບ່າວສາວແລ້ວ ກໍຊິເປັນຍາດຜູ້ໃຫຍ່ ປຽບສະເໝືອນເຖົ້າແກ່ທັງສອງຝ່າຍ ແລະກໍໃນມື້ນີ້ຄູ່ບ່າວສາວໄດ້ຮັບກຽດຈາກທ່ານປະທານມານັ່ງເປັນສັກຂີພະຍານ ນັ້ນກໍຄືທ່ານ ດຣ. ຈະເລີນ ລາດໂສພາ ຄັບ. ເພິ່ນເປັນອະດີດຜູ້ອຳນວຍການສຳນັກງານເຂດພື້ນທີ່ການສຶກສາປະຖົມມະສຶກສາສະກົນນະຄອນເຂດ 2 ປັດຈຸບັນເພິ່ນກໍເປັນນາຍົກອົງການບໍລິຫານສ່ວນຕຳບົນທາດທອງຄັບ. ຈາກນັ້ນກໍປັບສະຖານທີ່ເປັນພິທີບາຍສີສູ່ຂວັນ ແຕ່ລະງານກໍຢູ່ທີ່ຄວາມປະສົງຂອງຄູ່ບ່າວສາວ ຫຼືວ່າເຈົ້າພາບທີ່ຊິນັ່ງເກົ້າອີ້ ຫຼືວ່ານັ່ງພື້ນຄັບ. ຄັນຮີດເກົ່າປາງຫຼັງ ພີ່ນ້ອງເຮົາກໍນັ່ງພື້ນເນາະ. ຊຸມື້ນີ້ມີຄວາມຮ່ວມຍຸກຮ່ວມສະໄໝ ບາງງານກໍເປັນການນັ່ງເກົ້າອີ້ ເພື່ອເປັນການຢືນໄລຍະໃນການນັ່ງເໜັບ ບໍ່ກິນຂາບໍ່ປວດນະຄັບພີ່ນ້ອງ. ພໍແຕ່ພໍ່ພາມທຳໜ້າທີ່ບາຍສີສູ່ຂວັນແລ້ວ ກໍເປັນການປ້ອນໄຂ່ຕາມຈາຮີດປະເພນີ. ຈາກນັ້ນກໍມີການສົມມາຍາດຜູ້ໃຫຍ່ ພໍ່ແມ່ເຖົ້າແກ່ ແລ້ວກໍຕາມດ້ວຍການຜູກຂໍ້ໄມ້ຂໍ້ມື ກ່ອນທີ່ຊິສົ່ງໂຕເຂົ້າເຮືອນຫໍຄັບ. ແລ້ວກໍງານນີ້ຄູ່ບ່າວສາວຈັດພິທີມົງຄົນສົມລົດຕອນເຊົ້າ ແລ້ວກໍຮ່ວມສະຫຼອງທ່ຽງຄັບ. ມີພິທີການເທິງເວທີເລັກນ້ອຍ ເຊິ່ງກໍຖືວ່າເປັນຄວາມນິຍົມໃນກຳນົດການແບບນີ້ນະຄັບ ເພາະວ່າຈັດງານຢູ່ບ້ານເນາະ ແລ້ວພິທີການຕ່າງໆ ສົ່ງໂຕເຂົ້າເຮືອນຫໍແລ້ວ ກໍບໍ່ຕ້ອງປ່ຽນຊຸດ ເພາະວ່າບໍ່ໄດ້ຈັດງານຢູ່ຫໍປະຊຸມ ຫຼືວ່າໂຮງແຮມ ກໍຂຶ້ນເວທີຕໍ່ເລີຍ. ຮຽນເຊີນຄຸນພໍ່ຄຸນແມ່ ຄັນມີປະທານກໍຮຽນເຊີນປະທານ. ມື້ນີ້ທ່ານປະທານຕິດພາລະກິດໃນຊ່ວງພິທີສະຫຼອງ ກໍເປັນຄຸນພໍ່ຄຸນແມ່ກ່າວອວຍພອນ ແລະກໍກ່າວຂອບຄຸນແຂກ. ບັນຍາກາດກໍເປັນແບບສະບາຍໆລະຄັບ ບໍ່ເນັ້ນພິທີການຫຼາຍປານໃດ ເວົ້າໄປແດ່ຫຍອກໄປນຳ ມີການສຳພາດບ່າວສາວເລັກນ້ອຍ ແລ້ວກໍໃຫ້ບ່າວສາວກ່າວຂອບຄຸນແຂກ ແລ້ວກໍມີການໂຍນຊ່ອດອກໄມ້ພ້ອມຄັບໃນງານນີ້. ສຳລັບມື້ນີ້ເອງ 9 ພຶດສະພາຄົມ 2568 ກໍຖືວ່າເປັນມະຫາເລີກ ແລະກໍເປັນມື້ມົງຄົນຄັບ ເປັນວັນພືດມົງຄົນ ຈະລົດພະນັງຂັນແລກນາຂວັນດ້ວຍ. ຄູນົນກໍຂໍຂອບຄຸນເຈົ້າສາວ ອາຈານໜ້ອຍ ເຈົ້າບ່າວ ນາຍຊ່າງດຽວ ທີ່ໃຫ້ຄູນົນມາເປັນສ່ວນໜຶ່ງໃນວັນສຳຄັນຂອງທັງຄູ່ຄັບ. ຂໍໃຫ້ບ່າວສາວປະສົບຄວາມສຳເລັດທັງຊີວິດການງານ ຄອບຄົວ. ມື້ນີ້ເປັນການເລີ່ມຕົ້ນຊີວິດຄູ່ ຂໍໃຫ້ມີລູກເຕັມບ້ານ ຫຼານເຕັມເມືອງ ຄືຈັ່ງຜູ້ເຖົ້າໂບລານເພິ່ນອວຍພອນເດີຄັບເດີ.